ຕໍ່ຈາກຄລິບທີ່ແລ້ວເດີຄັບ ມື້ນີ້ກໍເປັນຕອນທີສອງເນາະ ທີ່ເວົ້າໃນເລື່ອງເກີດດັບ ເກີດດັບຄວາມໂກດອີ່ຫຍັງຕ່າງໆນານາ ທີ່ເຈົ້າຂອງປະຕິບັດມາໄດ້ 2 ປີ 3 ປີ ກະຖືວ່າເຫັນຫຼາຍເຕີບນັ້ນລະ ຊ່ວງນັ້ນນະ ທີ່ມາເວົ້າເຖິງເລື່ອງເກີດດັບໃຫ້ຄູບາອາຈານເພິ່ນຟັງ ກະຊິປະມານປີ 49 ນະຄັບ ປະມານປີ 49 50. ບັດທີນີ້ຊິມາຂະຫຍາຍຄວາມໃຫ້ຟັງຕໍ່ຈັ່ງຊີ້ວ່າ ເປັນຫຍັງຄືຈັ່ງວ່າຄວາມໂກດມັນເກີດແລ້ວມັນດັບ? ທີແລກກໍບໍ່ດັບເດ້ ທີແລກປະຕິບັດໃໝ່ໆນີ້ກໍ ໂອ້ຍ ກໍມຶນເປັນຟືນເປັນໄຟນັ້ນລະ ພໍເບິ່ງໄປເບິ່ງມາ ເບິ່ງໄປມັນກໍດັບພັບ ຜູ້ຮູ້ນີ້ແຍກເຫັນເລີຍເດ້ ເຫັນຊັດເຈນເລີຍ ມັນດັບຕໍ່ໜ້າຕໍ່ຕາ ເຮົາກໍໝັ້ນໃຈເຕັມທີ່ວ່ານີ້ຄືເຮົາເຫັນທຸກອະລິຍະສັດພຸ້ນເດ້ ເຮົາເຫັນພະທຳພຸ້ນເດ້ ຄືໝາຍເຖິງບໍ່ໄດ້ຜິດເດ້ ເຂົ້າໃຈບໍ່ທຸກທ່ານ? ທີ່ປະຕິບັດມາເຫັນຈັ່ງຊີ້ບໍ່ຜິດ ທຸກຄົນກໍຕ້ອງມາເຫັນຈັ່ງຊີ້ເບິດນັ້ນລະ ແຕ່ວ່າຄວາມເຫັນຢ່າໄປເຂົ້າໃຈຜິດວ່ານີ້ມັນຄືປັນຍາອັນເລີດເລີນະ ຜົມນີ້ເຂົ້າໃຈວ່າມັນເປັນປັນຍາອັນເລີດເລີ ຜົມນີ້ເຂົ້າໃຈວ່າມັນເປັນປັນຍາ ແຕ່ວ່າມັນກໍມີສ່ວນຂອງປັນຍາຢູ່ ບໍ່ແມ່ນວ່າບໍ່ມີເລີຍ ຊິວ່າບໍ່ມີເລີຍກໍບໍ່ແມ່ນ ເພາະວ່າອຸດສ່າຈະເລີນມາ ແຕ່ວ່າສ່ວນຂອງຕັນຫາມັນແຮງກວ່າ ເຮົາໄປເຫັນ ເຮົາເຂົ້າໄປເຫັນບາດນີ້ ປຽບທຽບນີ້ຄືຄວາມໂກດແມ່ນບໍ່? ແລ້ວຜູ້ເບິ່ງນີ້ແມ່ນບໍ່? ຜູ້ເບິ່ງນີ້ຄືມືເຮົານີ້ ໄອ້ຜູ້ເບິ່ງນີ້ລະ ມັນມີໂຕຕັນຫາມັນຢູ່ນີ້ ເຮົາເອົາຜູ້ເບິ່ງນີ້ມາເບິ່ງຂວດນີ້ ເນຍ ມາເບິ່ງຄວາມໂກດນີ້ ຫຼືວ່າອາລົມຕ່າງໆນີ້ ມາເບິ່ງມັນ ມັນເປັນທຳມະດາ ຄັນເຮົາບໍ່ສັງເກດດີໆ ມັນຈະຕ້ອງກືນຄວາມໂກດໂດຍອັດຕະໂນມັດ. ເພາະວ່າຫຍັງ? ເພາະວ່າຜູ້ປະຕິບັດເປັນຜູ້ໃດ? ເປັນປຸຖຸຊົນ ເປັນຜູ້ມີກິເລດໜາຕັນຫາຫຍາບມາກ່ອນ ແມ່ນບໍ່ລະ? ເມື່ອເບິ່ງປັບ ມັນກໍຕ້ອງຂະເໝືອບເລີຍທັນທີ ດັບຄວາມໂກດ ເພາະວ່າມັນບໍ່ຢາກໃຫ້ມີຢູ່ແລ້ວ ມັນຢາກສຳບາຍໃຈ ມັນຢາກເບົາເນາະ. ບັດທີນີ້ພໍດັບໄປແລ້ວ ມັນໄປຢູ່ໃສຄວາມໂກດ? ມັນກໍກືນລົງໄປສູ່ຈິດໃຕ້ສຳນຶກເຮົາ ຈິດໄຮ້ສຳນຶກເຮົາ ມັນຂົ່ມໄດ້ດ້ວຍຫຍັງລະ? ຂົ່ມໄດ້ດ້ວຍສະມາທິເຮົາຝຶກມາທີ່ມີຄວາມເຫັນຜິດ ເດີນຈົງກົມ ນັ່ງສະມາທິມາ ເຮົາເຮັດມາຫຼາຍ ພໍມາເບິ່ງປຶບກໍດັບພັບໆໆໆໄດ້ຕິ ເພາະວ່າມັນປະກອບດ້ວຍຊານ ຊານກໍຄືເປັນເລື່ອງຂອງຕັນຫາອັດຕາຢູ່ແລ້ວ ແມ່ນບໍ່ລະ? ມັນຍັງບໍ່ແມ່ນເປັນຊານສະມາທິທີ່ເປັນສຳມາສະມາທິ. ບັດທີນີ້ ເມື່ອເຮົາຮູ້ແລ້ວ ຫຼືວ່າມີຄວາມເຫັນທີ່ຖືກຕ້ອງ ແມ່ນບໍ່? ເພິ່ນບອກມາແລ້ວວ່າມັນຄືໝາເຊີງກັນ ເຮົາກໍມາເບິ່ງໃໝ່ ໂອ້ ມາເບິ່ງໃໝ່ ຄັນວ່າໝາເຊີງກັນ ມັນກໍຄືມັນເບິ່ງແລ້ວມັນກໍເບົາ ເບົາມັນກໍມີຄວາມສຸກ ມັນກໍເບົາ ເຮົາກໍເຊື່ອໂຕນັ້ນ ກໍໄປຫຼົງວ່ານີ້ຄືອັນຄວາມໂກດ ແລ້ວດັບຄວາມໂກດໄດ້ ໄປຫາເຫດແຫ່ງທຸກວ່າຄວາມໂກດດັບໄປແລ້ວ ໄປບອກວ່າຫຼຸດພົ້ນ ນັ້ນແຫຼະ ມັນແຮ່ງໜັກກວ່າເກົ່າບັດນີ້ ອັນພວກມີຄວາມເຫັນຈັ່ງຊັ້ນແຮ່ງໜັກເດີຄັບ. ບັດທີນີ້ເຮົາມາເບິ່ງຜູ້ທີ່ໄປຮູ້ ມັນທີ່ປະກອບດ້ວຍຕັນຫານີ້ ມັນມີເຈດຕະນາຫຍັງ? ມັນເຫັນເຈດຕະນາບໍ່? ມັນຢາກໄປດັບຄວາມໂກດ. ອະລະຫັນຍັງບໍ່ດັບຄວາມໂກດໄດ້. ອະລະຫັນກໍມີຄວາມໂກດ ມີຄວາມອະໄລປົກກະຕິ ເພາະວ່າມີຈິດໃຈ ມີຊີວິດ. ປຽບສະເໝືອນອະລະຫັນເດີ ອັນນີ້ປຽບໃຫ້ຟັງກ່ອນ. ປຽບສະເໝືອນພະອະລະຫັນນີ້ ປຽບເໝືອນຫຼວງຕາມະຫາບົວເພິ່ນເຄີຍປຽບໄວ້ ດຶງຕົ້ນພິກທັງຕົ້ນຂຶ້ນມາຈາກດິນ ຖອນອອກມາຈາກດິນເລີຍ ມີພິກເຕັມຕົ້ນ ເອົາວາງໄວ້ ໄປເດັດໜ່ວຍພິກມາກິນຈັກສາມໜ່ວຍເບິ່ງ ເຜັດບໍ່? ຕົ້ນພິກທີ່ພົ້ນຈາກດິນມາແລ້ວນີ້ ເຜັດຄືເກົ່າ ແຕ່ວ່າພິກເບິດເຊື້ອທີ່ຈະໄປເກີດໃນດິນແລ້ວ ເບິດເຊື້ອແລ້ວ ເພາະວ່າພົ້ນຈາກດິນແລ້ວນັ້ນ ກໍຄືຈິດທີ່ຫຼຸດພົ້ນຈາກອາສະວະກິເລດທັງຫຼາຍນັ້ນລະ. ແຕ່ວ່າຊ່ວງມີຊີວິດຢູ່ນັ້ນ ມັນກໍມີໂລບໂກດຫຼົງເປັນທຳມະດາ ແຕ່ວ່າມັນເປັນເລື່ອງຂອງຂັນ ມັນບໍລິສຸດໄປເລື້ອຍໆ ບໍລິສຸດໄປເລື້ອຍ ແຕ່ວ່າມັນເປັນເລື່ອງຂອງຂັນ ເປັນເລື່ອງຂອງອະນຸໄສສັນດານຂອງແຕ່ລະອົງໄປ. ບາງອົງກໍໂຜງຜາງ ບາງອົງກໍປີດປາດສາລະພັດ ແຕ່ວ່າຈັ່ງໃດກໍຕາມ ແຕ່ລະອົງກໍຢູ່ໃນກອບຂອງສິນຂອງທຳຢູ່. ປຽບຄືກ້ວຍນີ້ ກ້ວຍທີແລກເຮົາປູກຂຶ້ນມາແມ່ນບໍ່? ພໍມັນໜ່ວຍສຸກປັບ ເຮົາອົດໃຈບໍ່ໄດ້ ເຮົາກໍໄປກິນເບິດເຄືອ ກ້ວຍມັນໄປໃສ? ກ້ວຍກໍເບິດເຄືອ ເປືອກກໍເປັນປຸຍ ກ້ວຍກໍໄປຢູ່ໃນທ້ອງເຮົາ. ຄວາມໂກດກໍປຽບເໝືອນກ້ວຍຄືກັນ ກໍຄືຄັນບໍ່ເອົາໄປໃຊ້ ໄປລະບາຍ ໄປດ່າ ໄປວ່ານີ້ ກໍເອົາມາຂົ່ມໄວ້ເທົ່ານັ້ນເອງ. ຂົ່ມໄວ້ດ້ວຍຫຍັງ? ດ້ວຍການມອງເບິ່ງ. ຈິງໆ ຍັງບໍ່ແມ່ນຜູ້ຮູ້ທີ່ແທ້ຈິງ ແ ຕ່ເປັນຜູ້ຮູ້ທີ່ປະກອບດ້ວຍຕັນຫາອັນຍິ່ງໃຫຍ່ຢູ່ ເປັນພະຍາຕັນຫາ. ຕ້ອງເຂົ້າໃຈຈັ່ງຊີ້ ເພາະວ່າມັນຍັງໄປຂະເໝືອບຢູ່ ຫຼື ເປັນຈໍລະເຂ້ທີ່ມັນຂະເໝືອບງົວຂະເໝືອບຄວາຍທັງໂຕ ຕອນທີ່ງົວຄວາຍມາກິນນ້ຳ. ງົວຄວາຍຫາຍໄປໃສ? ງົວຄວາຍຫາຍຟັບໄປເລີຍ ແຕ່ວ່າມັນບໍ່ໄດ້ຫາຍໄປໃສ ມັນໄປຢູ່ໃນທ້ອງຈໍລະເຂ້ນັ້ນເອງ ເຫັນບໍ່? ກໍຄືຜູ້ທີ່ເບິ່ງຄວາມໂກດນັ້ນລະ ຄວາມໂກດມັນຫາຍໄປໃສ? ກໍມັນກໍຖືກກືນໄວ້ໃນຈິດໃຕ້ສຳນຶກຫັ້ນຕິ ມັນບໍ່ໄດ້ຮູ້ແຈ້ງ ເຂົ້າໃຈບໍ່? ໄມ່ມີການຮູ້ແຈ້ງ. ບັດທີນີ້ເຮົາຊິຮູ້ແຈ້ງໄດ້ຈັ່ງໃດວະຕິ? ຄວາມໂກດມັນເກີດ ຢ່າໄປສົນໃຈມັນ. ເຮົາມາເບິ່ງຜູ້ຮູ້ພີ້ ຜູ້ໄປເບິ່ງຄວາມໂກດພີ້ ມາເບິ່ງເຮົາໄວ້ ວ່າເຮົາມີປະຕິກິລິຍາຈັ່ງໃດຕໍ່ຄວາມໂກດ. ກ້ວຍສຸກຫອມໆເກີດຂຶ້ນມາ ເຮົາມີປະຕິກິລິຍາຕໍ່ກ້ວຍຈັ່ງໃດ? ຢ່າໄປເບິ່ງກ້ວຍຕິ ໄປເບິ່ງກ້ວຍມັນກໍອົດໃຈບໍ່ໄດ້ ປອກກິນເບິດ ກໍເປັນລິງ ເຫັນບໍ່? ເບິ່ງຄວາຍ ເບິ່ງງົວ ມັນກໍກິນງົວກິນຄວາຍ ເຮົາກໍເປັນຈໍລະເຂ້ ເປັນເສືອ ເຫັນບໍ່? ກະບໍ່ແມ່ນພຸດທະ. ພຸດທະນັ້ນມີແຕ່ຮັບຮູ້ຮັບຊາບ ສິ່ງນັ້ນກໍເປັນທຳມະຊາດ. ຄັນໄປດັບໄດ້ຢູ່ ກໍສະແດງວ່າສິ່ງນັ້ນຍັງຢູ່ໃຕ້ອຳນາດຂອງຕັນຫາເຮົາ. ປຽບສະເໝືອນດວງອາທິດ ເຫັນບໍ່? ຜູ້ໃດເອົາໜັງສະຕິກຍິງດັບມັນໄດ້ບໍ່ນັ້ນ? ເພາະວ່າມັນເປັນທຳມະຊາດ. ແຕ່ວ່າຄັນເປັນຫຼອດໄຟຢູ່ໃນບ້ານ ເອົາໜັງສະຕິກຍິງມັນດັບໄດ້ບໍ່? ດັບໄດ້. ປິດສະວິດກໍດັບໄດ້. ມັນຢູ່ໃຕ້ອຳນາດຂອງເຮົາໄດ້. ນັ້ນເປັນຕັນຫາ. ເພາະສະນັ້ນ ທຳນີ້ຈະບໍ່ດັບ, ທຳນີ້ຈະຂັບເຄື່ອນ. ກ້ວຍນີ້ຈະຂັບເຄື່ອນ ເຫັນບໍ່? ຄັນມັນບໍ່ມີຜູ້ກິນນີ້ ກ້ວຍມັນກໍຂັບເຄື່ອນ ຂັບເຄື່ອນໄປສູ່ຄວາມເນົ່າ ຄວາມແຕກສະຫຼາຍເສື່ອມ. ເຮົາກໍຊິເຫັນຄວາມບໍ່ທ່ຽງ. ສິ່ງໃດທີ່ຖືກລະລຶກໄວ້ແລ້ວ ສັງເກດເບິ່ງວ່າ ຄວາມເຫັນ ຄວາມຄິດ ຄວາມຮູ້ສຶກເຮົາ ມັນເຫັນຄວາມແປປ່ຽນຕາມສິ່ງທີ່ຖືກລະລຶກ ນັ້ນລະ ຊິບັນລຸທຳໂສດາບັນເປັນຂັ້ນຕ່ຳ ຄືເຫັນຄວາມບໍ່ທ່ຽງ ແປປ່ຽນ ແປປ່ຽນ ບໍ່ແມ່ນໄປເຫັນດັບພັບພັບພັບຊັ້ນ. ອັນນັ້ນຍັງບໍ່ແມ່ນເຂົ້າໂສດາບັນ ອັນນັ້ນຍັງໜີຢູ່ ຂະເໝືອບຢູ່ ເປັນເສືອ ເປັນສິງໂຕ ເປັນຈໍລະເຂ້ຢູ່.